ຣຕີນຂ້າງບ້ານ. ການພັດທະນາເທັກນິກການລ້ຽງປາແບບຜະສົມຜະສານ ເພື່ອສ້າງອາຊີບໃນຊຸມຊົນ ແລະ ຮອບບ້ານຕົນເອງ. ໃນປັດຈຸບັນອາຫານຕ່າງໆໃນທ້ອງຕະຫຼາດເລີ່ມມີລາຄາແພງຂຶ້ນ. ຄວາມຈຳເປັນໃນການບໍລິໂພກອາຫານໂປຣຕີນສູງກໍຍັງຄົງເພີ່ມມາກຂຶ້ນຕາມການຂະຫຍາຍຕົວຂອງປະຊາກອນ. ດັ່ງນັ້ນ, ທາງເລືອກທີ່ເໝາະສົມກັບການຜະລິດອາຫານໂປຣຕີນໃນຄົວເຮືອນເອງໄດ້ນັ້ນ ຈຶ່ງເປັນອີກທາງເລືອກໜຶ່ງ. ການລ້ຽງປາເພື່ອນຳມາບໍລິໂພກເອງ ຈຶ່ງເປັນທີ່ນິຍົມກັນມາກຂຶ້ນໃນທຸກວັນນີ້, ແຕ່ຊຸມຊົນຍັງປະສົບກັບບັນຫາກັບການລອງຜິດລອງຖືກໃນການລ້ຽງ ຫຼື ບາງຄົວເຮືອນລ້ຽງແລ້ວຕ້ອງໃຊ້ຕົ້ນທຶນສູງ ທັງຄ່າພັນປາ, ຄ່າຂຸດບໍ່ລ້ຽງ ແລະ ຄ່າອາຫານລ້ຽງປາ ທີ່ມັກໄປຊື້ອາຫານທີ່ມີໂຮງງານຜະລິດຂາຍທົ່ວໆໄປ ແລະ ມີລາຄາສູງ. ການໃຫ້ອາຫານປາແບບໄມ່ຮູ້ວິທີທີ່ຖືກຕ້ອງ ກໍເປັນການເພີ່ມຄ່າໃຊ້ຈ່າຍໄດ້ອີກທາງໜຶ່ງ, ຈຶ່ງເປັນເຫດໃຫ້ຊາວບ້ານໃນຊຸມຊົນຄິດວ່າການລ້ຽງປາໄວ້ກິນເອງໄມ່ຄ່ອຍຄຸ້ມທຶນ. ທາງຄະນະເທັກໂນໂລຢີການປະມົງ ແລະ ຊັບພະຍາກອນທາງນ້ຳ ມະຫາວິທະຍາໄລແມ່ໂຈ້ ຊຶ່ງນຳໂດຍຮອງສາດສະດາຈານ ດຣ. ນິລຸດ ຫວັງໄຊ ແລະ ຄະນະທຳງານ ຈຶ່ງໄດ້ທຳວິໄຈໂດຍພັດທະນາເທັກນິກການລ້ຽງປາແບບຜະສົມຜະສານ ແລະ ເທັກນິກການລ້ຽງປາບົນພື້ນທີ່ສູງ. ໂຄງການນີ້ປະກອບໄປດ້ວຍງານວິໄຈສາມສ່ວນຄັບ. ສ່ວນທີໜຶ່ງກໍຄືເລື່ອງຂອງການພັດທະນາສູດອາຫານປາ ເພື່ອທຳໃຫ້ກະເສດຕະກອນໄດ້ໃຊ້ສູດອາຫານທີ່ຕົ້ນທຶນຕ່ຳຄັບ. ສ່ວນທີສອງກໍເປັນການລ້ຽງປາທີ່ເປັນການສາທິດ ເພື່ອໃຫ້ກະເສດຕະກອນໄດ້ເຂົ້າໃຈເຖິງການລ້ຽງປາດຸກຮ່ວມກັບປາກິນພືດຄັບ. ຫຼັງຈາກນີ້ເປັນໂຄງການທີສາມ ເຮົາຈະທຳການຝຶກອົບຮົມໃຫ້ກັບກະເສດຕະກອນຮອບໂຮງໄຟຟ້ານະຄັບ ຈຳນວນ 300 ທ່ານ ຊຶ່ງລາຍລະອຽດການຝຶກອົບຮົມມີຕັ້ງແຕ່ເລື່ອງຂອງການເພາະພັນປາ ແລ້ວນຳໄປສູ່ເລື່ອງການລ້ຽງປາທີ່ມີປະໂຫຍດ ແລະ ຫຼັງຈາກນັ້ນກໍເປັນເລື່ອງທີ່ດີຄັບ ທີ່ໄດ້ບູລະນາການຮ່ວມກັບກົມປະມົງນະຄັບ ທີ່ມາຈັດຕັ້ງວິສາຫະກິດຊຸມຊົນ ທຳໃຫ້ໂຄງການທີ່ນີ້ໄດ້ມີການຕໍ່ຍອດເລື່ອງການຕະຫຼາດຄັບ. ຊຶ່ງຜົມຄິດວ່າຕັ້ງແຕ່ເລື່ອງການຜະລິດ, ການລ້ຽງ ແລະ ກໍການນຳສູ່ການຕະຫຼາດເນີ້ຍ ກໍຄົບຖ້ວນຂອງການທຳວິໄຈເພື່ອຄວາມຢັ້ງຢືນຂອງການເພາະລ້ຽງສັດນ້ຳຄັບ. ທັງຍັງວິໄຈງານດ້ານການຜະລິດອາຫານປາຈາກກາກເຫຼືອຈາກບໍ່ແກັສຊີວະພາບ ທີ່ໄດ້ຈາກມູນສັດ, ກາກຖົ່ວເຫຼືອງ, ຂ້າວທີ່ກິນເຫຼືອ ແລະ ອື່ນໆອີກມາກມາຍ, ຈົນໄດ້ຜົນລັບທີ່ດີຕໍ່ຊາວບ້ານ ທີ່ຈະນຳເອົາແຜນວິທີການລ້ຽງປາທີ່ຜ່ານການວິໄຈນີ້ໄປໃຊ້ໃຫ້ເກີດຜົນໃນຄົວເຮືອນ ແລະ ບົນພື້ນທີ່ສູງໄດ້ຕໍ່ໄປ. ຄືໃນນາມຂອງການໄຟຟ້າຝ່າຍຜະລິດແຫ່ງປະເທດໄທ ເຮົາກໍມີໂຄງການສະໜັບສະໜູນທາງດ້ານ CSR ໂດຍສະເພາະຢ່າງຍິ່ງໂຄງການພັດທະນາສູດອາຫານປາ ແລະ ການລ້ຽງປາແບບຜະສົມຜະສານ ຊຶ່ງທາງເຮົາໃຫ້ທຶນວິໄຈກັບມະຫາວິທະຍາໄລແມ່ໂຈ້ ຊຶ່ງນີ້ຄິດວ່າໂຄງການນີ້ຈະເປັນໂຄງການທີ່ດີສຳລັບຊຸມຊົນຮອບໂຮງໄຟຟ້າ ແລະ ເຂື່ອນຕ່າງໆ ຊຶ່ງແມ່ງັດເອງນີ້ຈະເປັນແຫຼ່ງແຫ່ງແລກນະຮະ ທີ່ເຮົາມາທົດລອງໂຄງການນີ້. ການເພາະຂະຫຍາຍພັນປາກໍໄດ້ມີການສອນໃຫ້ຊາວບ້ານໄດ້ມາຮຽນຮູ້ກັນ ທັງໃນ ແລະ ນອກສະຖານທີ່ ຂອງມະຫາວິທະຍາໄລແມ່ໂຈ້ ຈົນຊາວບ້ານທີ່ຜ່ານການຮຽນຮູ້ ເກີດຄວາມຮູ້ຄວາມເຂົ້າໃຈໃນການທີ່ຈະນຳເອົາວິທີລ້ຽງປາແບບຖືກວິທີໄປໃຊ້ໃຫ້ເກີດປະໂຫຍດສູງສຸດ. ຈາກໂຄງການຕໍ່ເນື່ອງທີ່ໄດ້ຮັບທຶນວິໄຈສະໜັບສະໜູນຈາກການໄຟຟ້າຝ່າຍຜະລິດແຫ່ງປະເທດໄທ ຫຼື ກຟຜ ທີ່ສະໜັບສະໜູນໃຫ້ມີການສົ່ງເສີມການລ້ຽງປາບົນພື້ນທີ່ສູງ ຮອບໂຮງໄຟຟ້າເຂື່ອນແມ່ງັດສົມບູນຊົນ ອຳເພີແມ່ແຕງ ຈັງຫວັດຊຽງໃໝ່ ຈົນມາສູ່ການໃຫ້ຊາວບ້ານຮັບລູກປາໄປລ້ຽງເອງ ໂດຍວິທີປະຢັດ ອັນນຳມາຊຶ່ງໄດ້ຮັບສານອາຫານໃນການບໍລິໂພກປາທີ່ລ້ຽງເອງໄດ້ຢ່າງຕໍ່ເນື່ອງ ແລະ ຄຸ້ມຄ່າຂອງການລົງທຶນ ແລະ ເວລາ. ໂຄງການນີ້ກໍຈະມີຄວາມສຳຄັນກັບການໄຟຟ້າຝ່າຍຜະລິດນະຄັບ. ໂຄງການນີ້ເຮົາໄດ້ໃຫ້ມະຫາວິທະຍາໄລແມ່ໂຈ້ນະຄັບ ຮ່ວມວິໄຈໂຄງການອາຫານປາ ແລ້ວເຮົາກໍຈະໄປລ້ຽງປາໃນທີ່ສູງ ແລ້ວກໍຊຸມຊົນຮອບໆເຂື່ອນນະຄັບ. ເຂື່ອນແມ່ງັດສົມບູນຊົນ ຊຶ່ງເປັນໂຄງການທີ່ເຮົາຈະໄປດຳເນີນການທົດລອງທີ່ເຂື່ອນແມ່ງັດ. ທາງສູນຂອງເຮົານີ້ກໍຈະມີການ ຄືເພິ່ນບອກວ່າປະສຸສັດປະສົມປະສານນະຄະ, ທັງນີ້ທັງນັ້ນກໍຄືຈະມີປາເຂົ້າມາຮ່ວມນະຄະ. ຄຸນຕາດອນແກ້ວເພິ່ນກໍໃຫ້ເຈົ້າເຂົາເຂົ້າໄປເຂົ້າຮ່ວມກັບປະມົງແມ່ແຕງອະເຈົ້າ ກ່ຽວກັບການລ້ຽງປາດຸກໃນບໍ່ ເພື່ອທີ່ວ່າເອົາມາໄວ້ກິນໄວ້ໃຊ້ໃນຄົວເຮືອນນີ້ຄ່ະ. ໃນສະມາຊິກຂອງເຮົານີ້ທັງໝົດຈະມີຢູ່ທີ່ສົນໃຈທີ່ມາຂໍຮັບພັນປາວັນນີ້ກະຈຳນວນ 15 ຄົວເຮືອນນີ້ນະຄະ. ຫຼັງຈາກທີ່ເຮົາເຂົ້າໄປຝຶກອົບຮົມແລ້ວນີ້ນະເຈົ້າ ແຕ່ລະບ້ານນະຄະ ກໍຈະມີບໍ່ຊີເມັນໄວ້ຢູ່ແລ້ວນະເຈົ້າ ແລ້ວກະບາງບ້ານເພິ່ນກໍຈະມີບໍ່ໃຫຍ່ໄວ້ນະຄະ. ທັງນີ້ທັງນັ້ນສະມາຊິກກະໄດ້ສຶກສາດູແລ້ວວ່າ ອັນນີ້ທີ່ເຮົາໄປເພາະມາມັນແຄ່ 7 ວັນນະຄະອາຈານ ຢ່າງທີ່ອາຈານອູ້ ແລ້ວກະຫຼັງຈາກນັ້ນເຮົາກໍຈະເອົາລົງບໍ່ໃຫຍ່ນະຄະ ເພື່ອທີ່ຈະໄດ້ມາລ້ຽງດູໃນຄົວເຮືອນນະຄະ. ແລ້ວກະກິດຈະກຳຫຼັກໆຂອງເຮົາທີ່ມີຢູ່ກໍຄື ເນັ້ນເປັນກະເສດປະສົມປະສານ ຄືມີລ້ຽງໝູ ເຫັດ ເປັດ ໄກ່ນະຄະ ແລ້ວກະມີປາໄວ້ກິນໃນບ້ານນະຄະອາຈານຄ່ະ.